እግዚኦ ኢትጸመመኒ ስእለትየ፣ እስመ አፈ ዐማፂ ወአፈ ኃጥእ አብቀዉ ላዕሌየ፣ ወነበቡ ላዕሌየ በልሳነ ዐመፃ፣ ዐገቱኒ በጽልእ ወጸብኡኒ በከንቱ። ዘእምአፍቀሩኒ አስተዋደዩኒ፣ ወአንሰ እጼሊ ፈደዩኒ እኪተ ህየንተ ሠናይት፣ ወጸልኡኒ ህየንተ ዘአፍቀርክዎሙ። ሢም ላዕሌሁ ኃጥአ ወሰይጣን ይቁም በየማኑ። ወሶበሂ ይትዋቀሥ ይፃእ ተመዊኦ ወጸሎቱሂ ትኩኖ ጌጋየ። ወይኩና መዋዕሊሁ ኅዳጠ ወሢመቶሂ ይንሣእ ባዕድ። ወይኩኑ ደቂቁ እጓለ ማውታ ወብእሲቱሂ ትኩን መበለተ። ይትሀወኩ ደቂቁ ይፍልሱ ወያስተፍእሙ ወይስድድዎሙ እምአብያቲሆሙ። ወይበርብሮ በዓለ ዕዳ ኵሎ ንዋዮ ወየሐብልዮ ነኪር ኵሎ ተግባሮ። ወኢይርከብ ዘይረድኦ ወኢይምሐርዎሙ ለእጓለ ማውታሁ። ወይሠረዉ ደቂቁ በአሐቲ ትውልድ ትደምሰስ ስሙ። ወትዘከር ኃጢአተ አቡሁ በቅድመ እግዚአብሔር ወኢይደምሰስ ጌጋያ ለእሙ። ወየሀሉ ቅድመ እግዚአብሔር በኵሉ ጊዜ ወይጥፋእ እምድር ዝክሩ። እስመ ኢተዘከረ ይግበር ምጽዋተ ሰደደ ብእሴ ነዳየ ወምስኪነ። ጥቡዕ ልቡ ለቀቲል አብደራ ለመርገም ወትምጽኦ። አበያ ለበረከት ወትርሐቅ እምኔሁ ወለብሳ ለመርገም ከመ ልብስ። ወቦአ ከመ ማይ ውስተ አማዑቱ ወከመ ቅብእ ውስተ አዕጽምቲሁ። ለትኩኖ ከመ ልብስ ዘይትዐጸፍ ወከመ ቅናት ዘይቀንት ዘልፈ። ዝ ግብር ለእለ ያስተዋድዩኒ ኀበ እግዚአብሔር ወለእለ ይነቡ እኩየ ላዕለ ነፍስየ። አንተሰ እግዚኦ እግዚእየ ግበር ሣህለከ ላዕሌየ በእንተ ስምከ እስመ ሠናይ ምሕረትከ። አድኅነኒ እስመ ነዳይ ወምስኪን አነ። ልብየኒ ደንገፀኒ በውስጥየ ወኀለቁ ከመ ጽላሎት ዘኀለፈ። ወተነደፍኩ ከመ አንበጣ ወደክመኒ ብረክየ በጾም ወስሕከ ሥጋየ በኀጢአ ቅብእ። ወአንሰ ተጽእልኩ በኀቤሆሙ ሶበ ይሬእዩኒ የሐውሱ ርእሶሙ። ርድአኒ እግዚኦ አምላኪየ ወአድኅነኒ በእንተ ምሕረትከ። ወያእምሩ ከመ እዴከ ይእቲ ዛቲ አንተሰ እግዚኦ ገበርከ። እሙንቱሰ ይረግሙ ወአንተ ባርክ። ይትኀፈሩ እለ ይትነሥኡ ላዕሌየ ወገብርከሰ ይትፈሣሕ። ወይልበሱ ኀፍረተ ወኀሳረ እለ ያስተዋድዩኒ ወይትዐጸፍዋ ከመ ዐጽፍ ለኃጢአቶሙ። እገኒ በአፉየ ለእግዚአብሔር ፈድፋደ ወእሴብሖ በማእከለ ብዙኅ። እስመ ቆመ በየማነ ነዳይ ከመ ያድኅና ለነፍስየ እምእለ ሮድዋ።